हे प्रबल प्रतापी ঐক্যকালকেতু আজি ফরে অসন্য অপরাধ লাই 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 ये चंगू ओ सही नारी को चाहे और खाना पड़ीले असंख्य धनव सेना नहीं सही हस्ती लागू आक्रमण कर अग्नि लगाई सारी पड़ी पाउस करी धबा हस्ती न सामार्य ये चंगू ये खोपा नड़ारे झोली पड़ी भास है जीवा ए हस्ती न सामार्य हमें जाइबा हस्ती न राज्य एक कोपा नड़े बरा কৌশলে কি অবা ছড় রে শৈলাকু হরিবি মো পশি হস্তিনারে এতে মিথ্যে রাহিবে গীত ছন্দ চপতি চঙ্গু ভুলি হেব নাহিবে কৌশল হে হস্তিনাথକୁ জানি পড়ি ধ্বংস করে নেবি অপরে দেখিবি রাজা সম্বরণ কিপরি রক্ষা করিব হে প্রবল প্রতাপী ধৈর্য কাল কমল বৈশ্য কালকেতু ମୋର ପ୍ରଣାମ ଗ୍ରହଣ କରନ୍ତୁ ଦେବର୍ଷି ଉଠ ବୈଶ୍ୟ କାଳକେତୁ ନାରାୟଣ ନାରାୟଣ ବୈଶ୍ୟ କାଳକେତୁ ଲେ ତ ମନଟା ଏମିତି ବିଷଣ୍ଣ କାହିଁକି ଜଣା ପଡୁଛି କାଳକେତୁ ଘଟଣା କଣ କାହିଁକି କାହିଁକି ତ ମୁଖମଣ୍ଡଳଟା ଏମିତି ମଳିନ ପଡ଼ିଛି ନାରାୟଣ ନାରାୟଣ କୁହ କୁହ କାଳକେତୁରେ କୁହ କୁହ କାଳକେତୁରେ କାହିଁ ପାଇଁ ତୋର ମନ ବିରସ କୁହ କୁହ କାଳକେତୁରେ
କୁହ କୁହ ତାର ତୁରେ ପାହି ପାହି ତୋର ମନ ବିରଚ କୁହ କୁହ ତାର ତୁରେ और त्रिपुरा भी जाई बिराटू तुही काल के तू और त्रिपुरा भी जाई बिराटू तुही ए केउ कथा पाई करिचु आशा कुह कुह किंपा मन दुख तोहर मोरे प्रकाश करा किंपा मन दुख तोहर मोरे प्रकाश करा किंपा मन सुख तोहर मोरे प्रकाश करा और निश्चय उपाय बताई न देवी काल के तू और निश्चय उपाय बताई न देवी दूर होइଯିବ मन विरस कुह कुह काल नारायण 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 কি কহিবি দেবর্ষি মনে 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 ভাবিছিলি সেই সূর্য কন্যা তপত্রীକୁ କରିବି ମୋ ପ୍ରାଣୟ ସଙ୍ଗୀ नारायण नारायण ମାତ୍ର ସେଇ ହସ୍ତିନାର ରାଜା ସମ୍ବର ଆଠାରୁ সেই କନ୍ୟାକୁ ନେଇଛି ଛଡ଼ାଇ ଦେବର୍ଷି কি কহিবি সেই দুঃখର नारायण नारायण দেবর্ষি শিকারটা পাটিରୁ ମୋର ছড়াই নেইছি রাজকুমার শিকারটা শিকারটা পাটিରୁ ମୋର ছড়াই নেইছি রাজকুমার শিকারটা পাটিରୁ হস্তিনার রাজা নাম সম্বর হস্তিনার রাজা নাম সম্বর ଆଉ ଚିହ୍ନିଛ କି ତାକୁ ବିଧି କୁମାର ଶିକାରଟା ପାଟି नारायण नारायण बस काल के तू এই ত্রিপুরা ମଧ୍ୟରେ କିଏ ଜଣେ ଏମିତି ଅଛି ଯେ ପୁଣି ଏଇ ଦେବର୍ଷି ନାରଦକୁ ଅଜଣା ନାରାୟଣ ନାରାୟଣ ଚିହ୍ନିଛି ଚିହ୍ନିଛି କାଳ କେ ତୁ ମୁଁ ଚିହ୍ନିଛି ନାରାୟଣ ନାରାୟଣ ଇଏ ଦେବର୍ଷି ନାରଦକୁ কিবা বর্ষি নারদকু বর্ষি নারদকু বর্ষি নারদকু
মনে তো জড়ারে হে দেবতা নারায়ণ নারায়ণ বৈশ্য কালকে তু কিপরি দেবশ্রী মতে সেই উপায়টা বুঝাই দিও তোরা দেবশ্রী। নারায়ণ নারায়ণ উপায় বতাই দଉଛି উপায় বতাই দଉଛି নারায়ণ নারায়ণ মায়ারে মায়ারে ব্রাহ্মণ দেশକୁ ধাରଣ କରିବୁ ନାରାୟଣ ମାୟାରେ ବ୍ରାହ୍ମଣ ହୋଇ ହରଣ କର ତୁ ଗାଈ ଯିବୁ ଏକାଦଶୀ ଦିନ ଛଦ୍ମବେଶ ପରିଧାନ ଭଣେ ଚମ୍ପତିର ଲୋକେ ଭଣେ ଚମ୍ପତିର ଲୋକେ ସବୁ ତ ଜଣାରେ ଇଏ ଦେବର୍ଷି ନାରାୟଣ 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 হে শঙ্কু হে মায়া মায়ার ব্রাহ্মণ রূপ হরি পরে হরণ করিব সেই সূর্য কন্যা ভগবতী দেবীর গোটাଏ ଉପାୟ ଦେଇଛନ୍ତି ଦେବର୍ଷି ନାରଦ। କୌଶଳେ ହରଣ କରିବି ଏହି ସୂର୍ଯ୍ୟ କନ୍ୟା ଦ୍ରୌପଦୀ অপেক্ষা করো অপেক্ষা করো রে অর্থ রাজা সম্বরণ আর মায়া কবর কিপরি রক্ষা করিব সেই সূর্য খণ্ড দ্রৌপদীকে କାଳ କେତୁ କେମିତି ଦ୍ରୌପଦୀକି ତୁ ହରଣ କରିବୁ ନାରାୟଣ ନାରାୟଣ ଲଗାଇବି ତୁଙ୍ଗୁଳ ସଂଗ୍ରାମ ସତ୍ୟ କାଳ କେତୁ ରାଜା ସମ୍ବରଣ ନାରାୟଣ ନାରାୟଣ ଆଉ ରାଜା ସମ୍ବରଣଙ୍କର ହବ ବିଜୟ ଆଉ କାଳ କେତୁ ହବ ପରାଜୟ ନାରାୟଣ ନାରାୟଣ ନିଶ୍ଚୟ ନିଶ୍ଚୟ କାଳ କେତୁକୁ ମରଣ ମୁହଁକୁ ଠେଲିବାକୁ ପଡ଼ିବ ଆଉ ନିଶ୍ଚୟ ନିଶ୍ଚୟ ଦିନେ କାଳ କେତୁ ହୋଇବ ମରଣ ଆଉ ତାହାର ମରଣ ମତେ ତ କରିବାକୁ ପଡ଼ିବ ନାରାୟଣ ନାରାୟଣ ଶ୍ରୀମନ ନାରାୟଣ ଦ୍ରୌପଦୀକୁ ସଙ୍ଗରେ ଧରି ଯମ ଶନି ସାବର୍ଣ୍ଣୀ ମର୍ତ୍ତ୍ୟଗଙ୍ଗା ତୀରକୁ ଯାଇଥିଲେ ହେଲେ ଏପର୍ଯ୍ୟନ୍ତ କାହିଁକି ଫେରିଲେ ନାହିଁ କିଛି ଅଘଟଣ ଘଟିଲା କି ସେଠି ଯାଇଥିଲେ ତିନି ଭାଇ ଭଗ୍ନୀକୁ ସଙ୍ଗତେ ନେଇ ମର୍ତ୍ତ୍ୟଗଙ୍ଗା ତୀରେ କରି ବାକୁ
সত্য জমা শনি আসলে নাই ও, এই তো জমা আসিলানি উঠ আরে তুমি তো আসিল ଆଉ ସେମାନେ କାହାନ୍ତି ଶନି ଆସୁଛି ପିତାଶ୍ରୀ। ଉଠ ଉଠ ଶନି ଆରେ ତୁମେ ଦୁହେଁ ତ ଆସିଲ ଆଉ ସେମାନେ କାହାନ୍ତି ଫେରିବେ ରହି ପିତାଶ୍ରୀ, ଏଭଳି ଆଉ ଫେରିବେ ରହି। ଆମେ ଗୋଟେ ଅଘଟଣ ଘଟିଗଲା ପିତାଶ୍ରୀ, ଗୋଟେ ଅଘଟଣ ଘଟିଗଲା। ଇଏ ଘଟଣ ଶୁଣ ହେ ପିତାଶ୍ରୀ, ତିନି ଭାଇ ମିଶି କରୁଥିଲୁ ବନ ଭ୍ରମଣ। ଶୁଣ ହେ ପିତାଶ୍ରୀ, ତିନି ଭାଇ ମିଶି କରୁଥିଲୁ ବନ ଭ୍ରମଣ। একাকী তপতি গঙ্গা জল বসি করুথিলা আনন্দ স্নান, কাল কেতু দানব তপতি করিহিলা পরাভব। কাল কেতু আত্মকণ্ঠ স্বর শুনি তপতির দত্ত সঙ্গে কলু সংগ্রাম। বড় বলবান পাপিষ্ট ধন আমাকে গণিল সামান্য, শোচনীয় ভাবরে হারি দিনিয়ে ফেরিলু পুরে, শোচনীয় ভাবরে। ହଁ ଶନି আবে তিনি জন সঙ্গ হয়ে মর্ত্যপুর সেই গঙ্গা নদী করে ভ্রমণ করুছিল। ও গঙ্গা নদী দেখি তপতিকে কহিলু, তু য ভৌরি সেই নীরে করিবু স্নান, আমি যাউছু বন ভ্রমণ করি। ତେବେ ତେବେ କଣ ଦାନବ କାଳକେତୁ ମୋ କନ୍ୟାକୁ ହରଣ କରିନେଲା প্রণাম পিতাশ্রী। ହଁ ସାବର୍ଣ୍ଣୀ ଉଠ না পিতা, তপতি অগ্নি তপতি দানব কাଳକେতুକୁ রাজা সম্বରଣ ପରାସ୍ତ କରି ଆମ ଭଉଣୀକୁ ରକ୍ଷା କଲେ। ତେଣୁ ତପତି ତାଙ୍କୁ ଗାନ୍ଧର୍ବ ଅବତାରରେ ବିବାହ କରି ତାର ସ୍ୱାମୀ ସହିତ ସେ ହସ୍ତିନାର ରାଜରାଣୀ ହେବା ପାଇଁ ଚାଲିଗଲା ପିତା। ଏଥିରେ କ୍ଷତି କ'ଣ? ଚିନ୍ତା କରି ଆସିଛନ୍ତି ଏମାନେ ଏମାନେ ଭଉଣୀ କିରାଣ୍ଡ କରିଦେବେ ବୋଲି ଧମକ କରି ଆସିଛନ୍ତି ପିତାଶ୍ରୀ। মানব এ দেব কন্যার বরণ বলা গ্রহণ করিব অসম্ভব কি হে অসম্ভব পিতাশ্রী, অসম্ভব কি হে অসম্ভব নর দেবতা কি হয়ে দিব অসম্ভব। সত্যর মানব স্বর্গর দেবতা, সত্যর মানব স্বর্গর দেবতা, কাহু কেতে দূর এঠু হেব অসম্ভব। যদি দেব কন্যা মানবে লোভিবে দেবে কেম্পাও সে মানে যদি দেব কন্যা মানবে লোভিবে
হইব স্বর্গর দেবতা তেবে কি সে আউ মানিবে ଏମାନେ ତପତିକୁ ରାଣ୍ଡ କରିଦେବେ। ନା ହଁ ମୁଁ ଏ ବିବାହକୁ ସ୍ୱୀକୃତି ଦେଇ ନ ପାରେ ହେଲେ ତାଙ୍କର ମଙ୍ଗଳ କାମନା କରିପାରିବି ନାହିଁ। କନ୍ୟା ସେହି ମୋର ଅତି ଅଲି ଅଳି ବଢ଼ାଇ କୁଢ଼ାଇ ଅଛି ପାଣି। ତା ଦୁଃଖ ଦେଖିଲେ ସହି ପାରିବିନି କିରଣରେ ତାକୁ ଦେବି ଜାଣି ଏହା ସତ୍ୟବାଣୀ। ଯାଅ ତୁମେ ଏଠୁ ଏହି କ୍ଷଣି ଯାଅ ସତ୍ୟବାଣୀ। ଆମେ ଯିବୁ ଯେ ବିଦେଶରେ କିନ୍ତୁ ଏ ସମ୍ବାଦଟା ଆମେ ଦେବରାଜେନ୍ଦ୍ରକୁ ଜଣାଇ ଦେଉଛୁ। ସେ ଆର ଏ ପ୍ରତିକାର ଦେଖିବେ ଆମେ ଦେଖିବୁ ସମ୍ବାଦଟା ଦେବରାଜେନ୍ଦ୍ରକୁ ଜଣାଇ ଦେବ। ଏସବୁ କଣ ହୋଇଗଲା ସାବର୍ଣ୍ଣୀ? ସବୁ ସମସ୍ୟା ମାତ୍ର ଠିକ ଅଛି। ମାତ୍ର ତ୍ରିପୁର ବିଜୟୀ ଦାନବ କାଳକେତୁକୁ ପରାସ୍ତ କରି ସେ ରାଜା ଆମ ଭଗ୍ନୀକୁ ରକ୍ଷା କଲେ, ସେଇଟା ହିଁ ବଡ଼। ଆଉ ତା ନ ହେଇଥିଲେ ସମସ୍ୟା କଣ ଉପୁଜିଥାନ୍ତା ପିତା? ହେଲେ ଯମସେନୀ ତାଙ୍କର ବିରୁଦ୍ଧାଚରଣ କରୁଛନ୍ତି କାହିଁ? ଆଚ୍ଛା ତୁମେ ଯାଅ ତାଙ୍କ ପଛ ପଛେ ସୁଧର୍ମାକୁ। ଦେବରାଜ ଇନ୍ଦ୍ର କି ପଦକ୍ଷେପ ନେଉଛନ୍ତି ମୋତେ ଆସି ଶୀଘ୍ର ସମ୍ବାଦ ଦେବ। ଯାଅ। ଦେଖାଯାଉ ଦେଖାଯାଉ କଣ ହେଉଛି। ଆସ ଆସ ରୂପ ବଳ ରୂପସୀ, ଆଜି 10 ଦିଗ ବାଳ ନାହାନ୍ତି, ତୁମେ ଏକାକୁ ମୁଁ ଏକା। ଆରେ ନାଚ ଗାଅ, ତୁମ ନୃତ୍ୟ ଗୀତକୁ ମୁଁ ଉପଭୋଗ କରିବି। ନାଚ ଗୌର୍ବଶୀ ନାଚି ହସି ହସି ଦିଅ ଖିଦାବରସି। ନାଚ ଗୌର୍ବଶୀ কণ্ঠু পিউষ পান করিবি রে বালারতন। দশ দিগ পার নাহান্তি এঠারে, আসি থরে যাও মুকুলে বসি। নাচ ଆସ ରୂପବାଳ ଉର୍ବଶୀ, ଆଉ ବିଳମ୍ବ କାହିଁକି? ଆସ ମୋ ପାଖକୁ ଆସ। ଉର୍ବଶୀ, ଆଉ ବିଳମ୍ବ କାହିଁକି ଉର୍ବଶୀ? ନାଚ ଗାଅ, ତୁମ ନୃତ୍ୟ ଗୀତକୁ ମୁଁ ଉପଭୋଗ କରିବି। আরে আসো, আরে নাচো। এই গুমসুম রাতে রুরুরুরুরু ছন ছন ছাতে রুরুরুরুরু গুমসুম রাতে ছন ছন ছাতে সাথে
সাথী সাথী এই কুমসুম রাতে ছন ছন ছাতে কুমসুম রাতে ছন ছন ছাতে ও সাথী ও সাথী ও সাথী ও সাথী মন মোরা উড়ি বলে বিরহ রসহরে মিলনরা গীত গায়ে সাথে বাহানারে মন মোরা উড়ি বলে বিরহ রসহরে মিলনরা গীত গায়ে সাথে বাহানারে হজ জীবা সাথে বিরলায় রাতে হজ জীবা সাথে বিরলায় রাতে ও সাথী বন্ধ করো প্রেমারূপ দেবরাজ ইন্দ্র মালিকা মানব ঘোড়ার বসাই চুম্বন দিচ্ছ দেখছে লজ্জা লাগে নাই মুখ চুম্বন ও স্বার্থপর এই ইন্দ্র এসো এসো বসে স্বর্গ সুখ উপভোগ করুଅছে চুপ করো শনিশ্বর এই উত্তর দেব মনে ଥାଏ ଯେପରି ମୁଁ ଦେବରାଜ ଇନ୍ଦ୍ର ଶୁଣାଶିର ଆଉ ବିଧାତା ବିଧାତା ମୋ ହସ୍ତରେ ବଜ୍ର ଧରାଇ ଦେଇଛି ଆରେ ଦାତା ବଜ୍ର ଦେଲା ଧରାଇ ଅରାତି ନିଧନ କରିବା ପାଇଁ ଦାତା বজ্র দেলা ধরাই অরাতি নিধন করিবা পাই দাতা বজ্র আরে যা পরে পড়িব সিয়ে জলি যাব আরে যা পরে পড়িব সিয়ে জলি যাব আরে গোটিয়ে মুহূর্ত রহিব নাই দাতা বজ্র সুর নাগ কিনর যক্ষ যক্ষ চারণর সুর সুর শঙ্কুরর বজ্র কুম্ভর ছন্দে চম্পতিরা ভাই ধাত্তা বজ্র আচ্ছা ମୁଁ ଜାଣିବାକୁ ଚାହେଁ ହୋଇଛି କି କିଛି ଅଘଟଣ ଦେବତା ଆଣିଲ ଅର୍ଥାତ୍ ତୁମେ ଦୁଇ ଭାଇ ହୋଇଲ ଉଦୟ তুমি ব্রহ্মপুত্র পার করে উর্বশী বেজাই স্বর্গপুরে বসে বিলাস বেশন করছ দেব পুরো আর সন্তানরে ধরে বেশিବାକୁ বসিলানি କାହିଁକି ତାହାର କାରଣ শুণ দেবরাজন যাহা ঘটনা ଅଛି গলা ঘটিল শুণ দেবরাজন দেবরাজন যাহা ঘটনা ଅଛି গলা ঘটিল শুণ দেবরাজন আরে মর্তি হস্তি নারাজন নাম তার সম্ভরণ
জন নাম তার সুন্দর ভগ্নিপতি কুমার হরণ করি ভ্রমণ দেবতা কুলকু করিছে সম্মান শোন দেবর জন লজ্জারে ঘুরে মাথা তো ধান দিয়ে ব্যথা হই মাত্র মানব দেবে দেব পরভাব অসহ্য যন্ত্রণা দিয়ে গর্ব বেচন শোনাতে বড় জন তুমি তাহার মস্তক ছাড়া করি পারিল নাহি ওটাই মানব দেব কন্যাকে হরণ করে সমগ্র দেব জাতিকে ভয়ঙ্কিত করে দিয়েছে তুমি তুমি তার পদক্ষেপ নিও ইন্দ্র তুমি পদক্ষেপ নিও ঠিক আছে ମୁଁ ନେବି ଏହାର ଦୃଢ ପଦକ୍ଷେପ ଆରେ ପଠାଇବି ଏହି କରି ସମସ୍ତଙ୍କୁ ଡାକି ଆସ ଆସରେ ଆସ ଆସରେ ଆସ କରିବାକୁ ସର୍ବନାଶରେ ଆସ ଆସରେ ଆସରେ ଆସ କରିବାକୁ ସର୍ବନାଶରେ রাজ্যের পথি ব্রহ্মহরঙ্কর প্রভুত্ব বিস্তার কর আরে যাও এখানে পবিত্র তার প্রতিফল পাইব হস্তিন রাজ্যକୁ ଯିବ আরে সাবর্ণী খবর নিয়ে আসিছে আরে তুমি কিছু নবুঝি নবিচারি কিপরি বজ্র বিজুଳି তোফাନ ଆଉ ଦୁର୍ଭିକ୍ଷ ହାହାକାରକୁ ପଠାଇଲ ଓ ରାଜ ଇନ୍ଦ୍ର ଚୁପ୍ କର ସାବର୍ଣ୍ଣୀ ଏସବୁ କରିବା ପୂର୍ବରୁ ତମେ ବୁଝିଛ ପଚାରିଛ ଘଟଣା କଣ ବୁଝିଛି ହଁ ପଚାରିଛି ବୁଝିଛି ସେ ମାନବ ଦେବ କନ୍ୟାକୁ ହରଣ କରିଛି ତେଣୁ ତାର ରକ୍ଷା ନାହିଁ ସାବର୍ଣ୍ଣୀ ରକ୍ଷା ନାହିଁ ସେ ମାନବ ମୋ ଭଗ୍ନୀର ମାନ ଇଜ୍ଜତ ହିଁ ରକ୍ଷା କରିଛି ସାବର୍ଣ୍ଣୀ ପଚାର ତମେ ପଚାର ଏଠି ଦେବତା ଜାତିର ବିଚାର ପଚାର ତମେ ପଚାର ଅନ୍ୟାୟ ଧର୍ମ ଜ୍ଞାନ ନ କରନ୍ତି ଅନ୍ୟାୟ ଧର୍ମ ଜ୍ଞାନ ନ କରନ୍ତି ଏମାନଙ୍କ ହୀନ ପଚାର ପଚାର ତମେ ପଚାର ଯାହା ହେଲେ ବି ସେ ଦେବ କନ୍ୟାକୁ ହରଣ କରିଛି ତେଣୁ ତାର ମୃତ୍ୟୁ ସୁନିଶ୍ଚିତ ସାବର୍ଣ୍ଣୀ ମୃତ୍ୟୁ ସୁନିଶ୍ଚିତ ଦେବାଙ୍ଗ আচ্ছা এবে দেখাযাও তুমি মানে কোন করিবার ମୋ ଭଗ୍ନୀ ତପତିର ଆଉ ରାଜା ସମ୍ବରଣ ଦେଖ ତ ତପନ କନ୍ୟା ଏହି ହେଉଛି ଆମ୍ଭ ହସ୍ତିନା ପ୍ରାସାଦ ସମକେବେ ନୁହିବ ତ ପୁରାକୁ ତୁମ୍ଭର ଧୂଳି ଧୂସରିତ କାଦୁଅ ପଙ୍କରେ ଅବା କଣ୍ଟକିତ ବଣେ ପାଦ ଦେଇ ପାରିବକୁ ଚାଲି ତ୍ରିପୁର ବାଳକ ସୂର୍ଯ୍ୟକନ୍ୟା ତୁମ୍ଭେ ତୁମ୍ଭର ସ୍ଥାନ କେଉଁଠି ଥିଲା
ଆଉ ଏବେ ହସ୍ତିନା ରାଜ୍ୟର ଧୂଳି ମାଟି କାଦୁଅ ସ୍ୱାମୀ କୁହ ତପତି ତୁମ୍ଭେ ମୋ ସହିତ ପାରିବ ତ ରହି ସ୍ୱାମୀ କୁହ ଗୋ ତପତି ରହି ପାରିବ କି ତେଜି ଅମରାବତୀ କୁହ ଗୋ ତପତି ଧୂଳି ଧରା କଣ୍ଟା କାଦୁଅ ପଙ୍କରେ କମଳ ଚରଣ ପାରିବ ଥାପି କୁହ ଗୋ ତପତି एताम मरत भूई स्वर्गपुर समान हाई तपति एताम मरत भूई स्वर्गपुर समान हाई କାହିଁକି ଆସିଲ କି ସୁଖ ପାଇବା କାହିଁକି ଆସିଲ କି ସୁଖ ପାଇବା ଜୀବନରେ ସତେ ମିଳିବ ଶାନ୍ତି କୁହ ଗୋ ତପତି ସ୍ୱାମୀ ସେଥିପାଇଁ ଜମା ଚିନ୍ତା କରନି ସ୍ୱାମୀ ସ୍ୱର୍ଗପୁର ଛାଡ଼ି ଆସିଛି ତୁମରି ପାଖକୁ ତପତି ତମରି ପାଦସରେ ପାଦ ମିଶାଇ ମୁଁ ନିଶ୍ଚୟ ବାଟ ଚାଲିପାରିବି ସ୍ୱାମୀ ତପତି ତମେ ମୋର ସ୍ୱାମୀ ଦେବତା ତୁମେ ମୋର ସବୁ କିଛି ପିତା ମାତା ସମସ୍ତଙ୍କୁ ଛାଡ଼ି ଆସିଛି ତୁମରି ପାଖକୁ ତପତି ତମେ ମୋର ସବୁ କିଛି ତୁମେ ହିଁ ସ୍ୱର୍ଗ ମୋର ତପତି ତୁମେ ଦେବତା ମୋର ତୁମେ ହିଁ ଶଙ୍ଖ ତୁମେ ହିଁ ସିନ୍ଦୁର ତୁମରି ପାଇଁ ଯାଉगा ବିଧି ଏଇ ଜନମ ମୋହର ତୁମେ ମୋର ଆଖି ଜ୍ୟୋତି ସେ ଆଖିର ତାରା ଜନମେ ଜନମେ ତୁମେ ସ୍ୱାମୀ ଦେବତା ଜାଣିଛ ସ୍ୱାମୀ ପିତା କ'ଣ କହୁଥିଲେ ତପତି ପିତା ମତେ ସବୁବେଳେ କୋଳରେ ବସେଇ କହୁଥିଲେ ପତି ସିନା ନାରୀ ଦେବତା ଅଟଇ ପତି ସେବା ନାରୀ ଧର୍ମା
ଭାଇମାନେ ଆମ୍ଭ ବିଷୟରେ ସେ ତୁମ୍ଭ ପିତାଙ୍କ ଆଗରେ ଏ କଥା ନିଶ୍ଚୟ କହିଥିବେ। ଆଉ ତୁମ୍ଭ ପିତା ଏହା ଜାଣିଲା ପରେ ତାଙ୍କ ମନରେ ଯେ କି ପ୍ରତିକ୍ରିୟା ସୃଷ୍ଟି ହେଉଥିବ। ସ୍ୱାମୀ ସେଥିପାଇଁ ଜମାରୁ ବ୍ୟସ୍ତ ହୁଅନି ସ୍ୱାମୀ। ମୋ ସାନ ଭାଇ, ମୋ ଆଦରର ଭାଇ, ଦେଖିବ ପିତାଙ୍କ ପାଖରେ ଯାଇ ସବୁ କଥା କହିଥିବେ। ପିତା ନିଶ୍ଚୟ ଖୁସି ହେଇ ସାନ ଭାଇ ହାତରେ ବଧେଇ ପଠିବେ। ଆରେ ବାବା ଜାଣିଛେ ତୁମ୍ଭ ସାନ ଭାଇ ତୁମ୍ଭକୁ ବହୁତ ଭଲ ପାଉଛନ୍ତି। ହଁ ଆଉ ଆମ୍ଭ ସପକ୍ଷରେ ସେ ତୁମ୍ଭ ପିତାଙ୍କ ଆଗରେ ଏ କଥା ନିଶ୍ଚୟ କହିଥିବେ। ହଁ ସ୍ୱାମୀ ନିଶ୍ଚୟ କହିଥିବେ। ଦେଖିବ ମୋ ଭାଇ ନିଶ୍ଚୟ ମୋ ପାଖକୁ ଆସିବ। କେଜାଣି କେବେ ସେ ଆସିବେ। ଟିକେ ଚାହାଁ ତପତି, ଏ ସୁନିର୍ମଳ ଆକାଶ ତଳେ ଚାନ୍ଦ କେମିତି ଉଙ୍କି ମାରୁଛି ଆଉ ହସି ଉଠୁଛନ୍ତି ଏ ଝିଲିମିଲି ତାରକାପନ୍ତି। ସ୍ୱାମୀ ଆରେ ତାଙ୍କୁ ଦେଖି ଗୋଟାଏ କବିତା ଗାଅ ନା। ସ୍ୱାମୀ ଆରେ ଗାଅ। ତା ଠିକ ଅଛି, ଆସ ଆମେ ଦୁହେଁ ମିଶିଯିବା ଏକ ହୋଇ। ତାପରେ ମୁଁ ନିଶ୍ଚୟ ଗୀତ ଗାଇ ତମକୁ ଶୁଣାଇବି। ତପତି
ଚାହୁଁ ଚାହୁଁ ହସ୍ତିନା ଆକାଶରେ ଘଟିଗଲା ପ୍ରଳୟର ଘୂର୍ଣ୍ଣିଘଟା। ବଜ୍ର ବାତ୍ୟା ବିଜୁଳିରେ ଏ ହସ୍ତିନା ଆକାଶ ହୁଏ ପ୍ରକମ୍ପିତ। ଏହା କାହିଁକି ହେଉଛି ତୁମେ କହିପାରିବ? ନାରାୟଣ ନାରାୟଣ ନାରାୟଣ। ଆମର ପ୍ରଣାମ ଗ୍ରହଣ କରନ୍ତୁ ଦେବର୍ଷି। ନାରାୟଣ ନାରାୟଣ ନାରାୟଣ। ଉଠ ଉଠ ରାଜା, ଆଉ ଉଠ ମାତପତି। ରାଜା ସମ୍ବରଣ, ଦେବର୍ଷି ଏବେ ତମର ସବୁ କୁଶଳ ତ ରାଜା? କୁହନ୍ତୁ ଦେବର୍ଷି, ହଠାତ୍ ଏ ପ୍ରଳୟ କାହିଁକି? ନାରାୟଣ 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 ନାରାୟଣ। ହେଲେ ଏହାର ପ୍ରଳୟ କାହିଁକି ଜାଣିଛ? ତୁମକୁ ତୁମକୁ ଯୁଦ୍ଧରେ ନ ପାରିବି ଯମ ଶନି ଯାଇ ଇନ୍ଦ୍ରଙ୍କୁ ଧରି ଏହିପରି କାଣ୍ଡ କରିଛନ୍ତି। ନାରାୟଣ ନାରାୟଣ। ଆଉ ତାଙ୍କରି କ୍ରୋଧାନରେ ଏ ହସ୍ତିନା ରାଜ୍ୟ ଧ୍ୱଂସ ହୋଇଯିବ। ନାରାୟଣ ନାରାୟଣ। କୁହନ୍ତୁ ଦେବର୍ଷି କୁହନ୍ତୁ, ଏ ପ୍ରଳୟରୁ ମୋ ପ୍ରଜାମାନେ କିପରି ରକ୍ଷା ପାଇବେ? ନାରାୟଣ ନାରାୟଣ। କହୁଛି ରାଜା, କହୁଛି ଏହାର କାରଣ ହେଲା ଏଇ ତପତି। ନାରାୟଣ ନାରାୟଣ। ଶୁଣ ହେ ହସ୍ତିନାପତି, ପଡ଼ିଲା ଘୋର ବିପତ୍ତି। ବିପତ୍ତି କାରଣ ହେଲା ତପତି। ଏହା ଅଟେ ମୋର ସତ୍ୟ ଭାରତୀ। ଶୁଣ ହେ ହସ୍ତିନାପତି, ପଡ଼ିଲା ଘୋର ବିପତ୍ତି। ବିପତ୍ତି କାରଣ ହେଲା ତପତି। ଏହା ଅଟେ ମୋର ସତ୍ୟ ଭାରତୀ। ତପତି ତୁମକୁ ରମି ରୂପେ ବରିଲା, ତୁମ ଯୋଗୁ ଶୋକ ଧାମ କିଏ ଛାଡ଼ିଲା? ତପତି ତୁମକୁ ରମି ରୂପେ ବରିଲା, ତୁମ ଯୋଗୁ ଶୋକ ଧାମ କିଏ ଛାଡ଼ିଲା? ମାନବ ପ୍ରେମିକା ହୋଇ ମର୍ତ୍ତ୍ୟରେ ରହିଲା ସେଇ, ମାନବ ପ୍ରେମିକା ହୋଇ ମର୍ତ୍ତ୍ୟରେ ରହିଲା ସେଇ। ଶୁଣି ଇନ୍ଦ୍ର କୋପ ମୁରତି, ମାରେ ଘନ ବଜ ସଗତି। ବିପତ୍ତି କାରଣ ହେଲା ତପତି। ଏହା ଅଟେ ମୋର ସତ୍ୟ ଭାରତୀ। ନାରାୟଣ ନାରାୟଣ ନାରାୟଣ। ହେଲେ ରାଜା, ତୁମେ ଯେତେ ଶୀଘ୍ର ପାର ଏଠୁ ପଳେଇ ଯାଅ। ତା ନହେଲେ ଯେତେ ଶୀଘ୍ର ପାର ଏଠୁ ଯାଅ ପଳାଇ। ରାତି ତତେ ଉଠି ଯାଏ ପ୍ରିୟ କଟାଇ। যেতে শীঘ্র পারো এঠু যাও পড়াই। রাত্রি ডাকে উঠি যায় প্রিয় কটাই। সকালু কানন দেশে চালি ডাকা জল বেশে। সকালু কানন দেশে চালি ডাকা জল বেশে। কেহি যেমিতি চিনিবে নাহি, তুমে একটু যাও পড়াই। নহিলে প্রদান দিবে বিপত্তি। ଏହା ଅଟେ ମୋର ସତ୍ୟ ଭାରତୀ। ନାରାୟଣ ନାରାୟଣ ସୁମନ ନାରାୟଣ। ତୁମେ ଯେତେ ଶୀଘ୍ର ପାର ରାଜା, ତୁମେ ଯେତେ ଶୀଘ୍ର ପାର
এই রাত্র থাউ থাউ হস্তিনা ছাড়ি জঙ্গলକୁ পଳେଇ যাও তা নহলে তুম যোগে হস্তিনাপুর ধ্বংস হয়ে নারায়ণ নারায়ণ শ্রীমর নারায়ণ ହେଲେ ରାଜା ଆମା ତପତି ମୁଁ ଏବେ ଆସୁଛି ନାରାୟଣ ନାରାୟଣ ଶ୍ରୀମର ନାରାୟଣ ସବୁ ଆମର କଣ ହେଇଗଲା ସ୍ୱାମୀ ଦେବର୍ଷି କଣ କହିଗଲେ ହେ ପ୍ରଭୁ ଜଗତର ନାଥ ଜଗନ୍ନାଥ ଆମେ ତୁମ ପାଖରେ କି ଅପରାଧ କରିଛୁ ପ୍ରଭୁ କାହିଁକି ଆମକୁ ଏତେ ଦଣ୍ଡ ଦେଉଛୁ କାହିଁକି କାହିଁକି ଏତେ ବଡ଼ ଦୁଃଖ ଆମକୁ ଭଗବାନ ଦେଲେ ସ୍ୱାମୀ ଆମେ କାହାର କଣ ଅପରାଧ କରିଥିଲେ ହେ ପ୍ରଭୁ କାହିଁକି କାହିଁକି ଏତେ ଦଣ୍ଡ ଦେଲ ଠାକୁରେ ତମ ପାଖରେ ମୁଁ କି ଅପରାଧ କରିଥିଲି କଣ ସ୍ୱର୍ଗର କନ୍ୟା ହେଇ ମର୍ତ୍ତ୍ୟକୁ ଆସିଲି ବୋଲି ସ୍ୱର୍ଗର କନ୍ୟା ମର୍ତ୍ତ୍ୟରେ ବହୁ ସାଜୁଲି ବୋଲି ସେଥିପାଇଁ ମତେ ଏତେ କଷ୍ଟ ଦଉଛ ଠାକୁରେ ସେଥିପାଇଁ ମତେ ଏତେ କଷ୍ଟ ଦଉଛ স্বর্গদেব কন্যা মাতার বহু স্বর্গদেব মাতার বহু স্বর্গদেব কন্যা মাতার বহু স্বর্গদেব কন্যা মাতার বহু
ପ୍ରଭୁ ଏ ହସ୍ତିନାଟ ଧ୍ୱଂସ ହେଇଯିବ ନା କଣ? କିଏ ଦୁଇ ଜଣ ଆମ ଆଡେ ତିନ୍ତି ତିନ୍ତି ଆମ ଆଡକୁ ଆସୁଛନ୍ତି। ଏ ତ ହେଉଛନ୍ତି ଆମ ରାଇଜର ରାଜା ଆଉ ରାଣୀ। ଆମର ପ୍ରଣାମ ଗ୍ରହଣ କରନ୍ତୁ ପୁରୋହିତ। ଏ ଅନ୍ଧାର ଝଡ଼ ବର୍ଷା ରାତିରେ ଆପଣମାନେ ତିନ୍ତି ତିନ୍ତି କେଉଁଆଡ଼େ ଯାଉଛନ୍ତି? କାହିଁ ଛାଡ଼ି ଯାଉଛ ଚାଲି ହସ୍ତିନା? କାହିଁ ଛାଡ଼ି ଯାଉଛ ଚାଲି ହସ୍ତିନା? ବର୍ଷା ବିଜୁଳି ଝଡ଼ ବରଷୁଛି ଏକାକାର। ଏପରି ସମୟରେ କିଏ ଘରୁ ବାହାର? ଏକଥା ମୁଁ ବୁଝିପାରେ ନା, କାହିଁ ଛାଡ଼ି ଯାଉଛ ଚାଲି? ତୁମେ ତ ଜାଣ ପୁରୋହିତ, ଦେବ କନ୍ୟା ତପତିକୁ ମୁଁ ବିବାହ କରିବାରୁ ଜମା ଆସନି ମିଶି ଆମ୍ଭ ଉପରେ ଦାଉ। ରାଜା
ତେଣୁ ତପତିକୁ ସାଙ୍ଗରେ ଧରି ସବୁଦିନ ପାଇଁ ଏ ହସ୍ତିନା ଛାଡ଼ି ଚାଲି ଏ ଅନ୍ଧାର ବର୍ଷା ରାତିରେ ଆପଣ ମାନେ କେଉଁଆଡେ ଯିବେ? ଆଜି ରାତିଟା ଆମ ଘରେ ରହିଯାଆନ୍ତୁ, ଆଉ ସକାଳ ପାଇଲେ ଆପଣ ଚାଲିଯିବେ ଆପଣଙ୍କ ବାଟରେ। ଚଲ, ଆରେ ଗୋବିନ୍ଦ, ଆରେ କେଉଁଠି ଅଛ? ଟିକେ ଶୀଘ୍ର ଆସ। ତୁମେ ବ୍ୟସ୍ତ ହୁଅନ୍ତୁନି ରାଜା ରାଣୀ, ଆପଣ ଆଜି ରାତିଟା ଆମ ଘରେ ରୁହନ୍ତୁ, ଆପଣଙ୍କର କିଛି ଅସୁବିଧା ହେବ ନାହିଁ। ଆଉ ସକାଳ ପାଇଲେ ଆପଣ ଚାଲିଯିବେ। ସ୍ୱାମୀ କଣ ହେଲା ସ୍ୱାମୀ? ଆରେ କାଞ୍ଚନ, ସ୍ୱାମୀ ଆରେ ଗୋବିନ୍ଦ କେଉଁଆଡେ ଗଲା? ଗୋବିନ୍ଦ ବାହାରେ ଖେଳୁଛି ସ୍ୱାମୀ। ସ୍ୱାମୀ ଏମାନେ କିଏ ସ୍ୱାମୀ? ଆମେ ହେଉଛୁ ଭିକାରୀ। ନାଇଁ କାଞ୍ଚନ, ଏମାନେ ଭିକାରୀ ନୁହନ୍ତି, ଏମାନେ ହେଉଛନ୍ତି ଆମ ରାଇଜର ରାଜା ଆଉ ରାଣୀ। ତାଙ୍କୁ ଘୋର ବିପତ୍ତି ପଡିଛି। କାଞ୍ଚନ, ଦେବକନ୍ୟା ତପତିକୁ ରାଜା ବିବାହ କରିବାରୁ ଦେବତା ମାନେ ତାଙ୍କ ଉପରେ ଦାଉ ସାଧିଛନ୍ତି। କାଞ୍ଚନ, ଏମାନେ ଅନ୍ଧାର ରାତିରେ ଯିବେ କେଉଁଆଡେ? ଆଜି ରାତିଟା ଆମ ଘରେ ରହିଯାଆନ୍ତୁ, ସକାଳ ପାଇଲେ ସେ ଚାଲିଯିବେ। ମଲା, ମୁଁ କଣ ମନା କଲି କି? ଅତିଥି କାହାକୁ ମିଳନ୍ତି କହିଲ ସ୍ୱାମୀ? ଯେତେ ହେଲେ ବି ସେ ଆମ ରାଇଜର ରାଜା ଆଉ ରାଣୀ। ହେଲେ ସ୍ୱାମୀ ସେମାନେ ଖାଇବେ କଣ? କାଞ୍ଚନ, ସ୍ୱାମୀ ଆମ ଘରେ କଣ କିଛି ନାହିଁ କାଞ୍ଚନ? ଅଛି ସ୍ୱାମୀ, ଖୁଦ ମରୁଖ ପୁଞ୍ଜେ ପଡ଼ିଛି, ଆଉ ଲୁଣ ଅଛି। ମୁଁ ଯାଉ କରି ନେଇ ଆସୁଛି ସ୍ୱାମୀ। ତୁମେ ଶୀଘ୍ର ଯାଅ କାଞ୍ଚନ, ହଁ ସ୍ୱାମୀ, ଯାଉ କରି ନେଇ ଆସ। ହଁ। ଆରେ ଗୋବିନ୍ଦ, ଗୋବିନ୍ଦ, ସେ ତ ଗୋବିନ୍ଦ ମୋର ଆସିଲାଣି ଆଉ। ନା ଆରେ ଗୋବିନ୍ଦ, ଆସିଲୁ। ଆରେ ଏ ହଉଛନ୍ତି ଆମ ରାଇଜର ରାଜା ରାଣୀ। ଆରେ ତାକୁ ପ୍ରଣାମ କର। ସ୍ୱାମୀ ଖାଇବା ନେଇ ଆସିଛି ସ୍ୱାମୀ। ପୁରୋହିତ ଖାଇସାରିଲୁ ତ? ରାତି ବି ପାହି ଆସିଲାଣି ପୁରୋହିତ। ରାତି ନ ପାହିବା ପୂର୍ବରୁ ଆମେ ହସ୍ତିନା ଛାଡ଼ି ଚାଲିଯିବୁ ପୁରୋହିତ।
রাজা সতরে তুমি আমাকে ছাড়ি চালিয়ে যাবে ଭାଇମାନେ ତମମାନଙ୍କୁ କେବେ ଛାଡ଼ିବେନି। ଦୟାକରି ଆମକୁ ବିଦାୟ ଦିଅ ପ୍ରଭୁ। ଦୟାକରି ଆମକୁ ବିଦାୟ ଦିଅ। ଦେଖିବ ସପନ ଭାଙ୍ଗିଲ ଆସବଲି ଘର ମଶାଣି ସାଜିଲ ଦେଖିବ ସପନ ଭାଙ୍ଗିଲ ଆସବଲି ঘর মশারি সাজিল একে ধরিল একে উপর মালা একে ধরিল একে উপর মালা কখনো করিতে ছাতি সাহিত হুয়েনি যেতে কান্দিলে লোহা সজনী যেতে কান্দিলে লোহা সজনী যেতে কান্দিলে লোহা সজনী যেতে কান্দিলে লোহা সজনী আরে গোবিন্দ আমার রাজ্যর তো রাজা রানী ছাড়ি চালিগলে ସ୍ୱାମୀ ସାଗ ଆମେ ଏବେ ଆମ୍ବ ଘରକୁ ଯିବା ହଁ ସ୍ୱାମୀ କାଲି ହେଉଛି ବଡ଼ ଏକାଦଶୀ ଫୁଲ ପୁଞ୍ଜି ନେଇ ଆସିବ ସ୍ୱାମୀ ଆସ ତବେ ଚାଲ କାଞ୍ଚନ